ትገብር ፋሲካ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ። ወምድርኒ ትገብር ፋሲካ፣ ወምድርኒ ትገብር ፋሲካ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ። ወምድርኒ ትገብር ፋሲካ፣ ወምድርኒ ትገብር ፋሲካ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ፣ ተሐጺባ በደመ ክርስቶስ። ርድአነ ወትረ በኃይለ መስቀል።